လႄႈ။ ၵမ်းၼႆႉ ႁဝ်းတေလႆႈမႃးၵႄႈတူဝ်လိၵ်ႈမၼ်းၶႃႈၼႃႈ။ ႁႂ်ႈမၼ်းပေႃးတေ ႁႂ်ႈမၼ်းပဵၼ်တူဝ်လိၵ်ႈပွင်ႇပွင်ႇၼႃႇၶႃႈၼႃႇ။ တေလႆႈမႃးၵႄႈတူဝ်လိၵ်ႈမၼ်းၶႃႈ ႁႂ်ႈမၼ်းပွင်ႇပဵၼ်ႁူးပဵၼ်ႁူးၼႃႇ။ ၼႆႉၶႃႈ ပေႃးဢမ်ႇၵႄႈၼႆ မၼ်းမႃးႁိုဝ်မႃးႁိုဝ် မၼ်းတေဢမ်ႇဢွၵ်ႇ။ ဢႅပ်ႉၵႅတ်ႉၼႆႉၵေႃႈ လူတ်ႇၼႂ်း ပလေးသတူဝ်း ၼႃႇ။ ၸိူင်ႉၼႆယဝ်ႉၼႃႇ ၶၼ်ႈတွၼ်ၵၢၼ်တတ်း ၵႅတ်ႇၵဵပ်းႁၢင်ႈၼေႃႈ။ ၵဵပ်း ၵဵပ်း ၵၼ်ၼႃႇ။ ၵၼ်ၼႃႇ ဢဝ်ဝီႇတီႇဢူဝ်ႇ ဝီႇတီႇဢူဝ်ႇၼႆႉၼႃႇ ဢၼ်ႁဝ်းလူတ်ႇမႃးဝႆႉၼႃႇ။ ၸႃႉၼႃႇ။ ၼႃႇ။ ၵပူႇမႃးၼႃႇ။ ၸၢင်ႈသိုဝ်ႉမိူင်းထႆးၼႆႉဢႃႈ။ မႃးလိူၵ်ႈဝီႇတီႇဢူဝ်ႇမၼ်းၼႃႇၼေႃႈ။ ၵႅတ်ႇပႅတ်ႈၽင်ၶႃႈ။ ၵႅတ်ႇသၢႆႉၼႃႇ။ ယဝ်ႉၵေႃႈ မႃးလိူၵ်ႈတူဝ်လဵၵ်ႉၼႃႇ။ ၼႆႉၼႃႇ။ ၼႆႉၶႃႈၼေႃႈ။ ၼႆႉၶႃႈ။ ၼႆႉၶႃႈၼေႃႈ တူဝ်လဵၵ်ႉ ဢၼ်မႃးၽိူမ်ႉ မႃးၽိူမ်ႉၶႃႈၼေႃႈ ၼႆႉၶႃႈ။ ၼႆႉၶႃႈ။ ၼႆႉၶႃႈ မႅၼ်ႈမူတ်းၶႃႈၼႆႉၼေႃႈ လိူၵ်ႈဢဝ် လိူၵ်ႈဢဝ် ၶလိၵ်ႉဢၼ်လႂ်ၵေႃႈ လိူၵ်ႈဢဝ်ၶႃႈ။ ၸႂ်ႉၼႆႉ ၶႅမ်ႉၶႅမ်ႉၵူႈဢၼ် ၵႃႈၼႆႉၼႆႉ။